ຜົມຄົນລາວຊື່ນຊອບທະຫານໄທ ໂດຍສະເພາະທະຫານພຣານ. ຜົມຢາກຮູ້ວ່າທະຫານພຣານຄົນແບບໄຫນເຖິງຈະສາມາດສະໝັກໄດ້ເນາະ, ຕ້ອງຮຽນໄໝເນາະ ຫຼືວ່າຕ້ອງໃຊ້ເອກະສານອະໄລບ້າງ ພີ່ນ້ອງ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ເຊິ່ງວ່າມື້ນີ້ພີ່ນ້ອງ ບ່າວຍອດຈະມາພູດເຖິງເລື່ອງຂອງທະຫານພຣານເນາະ ວ່າບ່າວຍອດຢາກຖາມເນາະ ຢາກຖາມພີ່ໆເນາະ ທີ່ຮູ້ຈັກຫັ້ນນະ ວ່າທະຫານພຣານເນີ້ຍຕ້ອງໃຊ້ເອກະສານໄໝ ເວລາເຮົາຈະເຂົ້າສະໝັກເນາະ ຫຼືວ່າຕ້ອງມີສ່ວນສູງເທົ່າໃດ ເຖິງຈະສາມາດສະໝັກເຂົ້າທະຫານພຣານໄດ້ເນາະ ຫຼືວ່າຕ້ອງເສຍເງິນບໍ່ ຫຼືວ່າຮຽນບໍ່ ແບບນີ້ນະພີ່ນ້ອງເນາະ. ຄືຈັ່ງບ່າວຍອດກະໄດ້ໄປເຫັນເນາະ ແຕ່ວ່າອາດຈະບໍ່ລະອຽດເນາະ ແຕ່ວ່າບ່າວຍອດກະເຂົ້າໄປເບິ່ງໃນກູເກີນນະພີ່ນ້ອງເນາະ ວ່າທະຫານພຣານນີ້ວ່າເພິ່ນຕັ້ງຕັ້ງແຕ່ມື້ໃດເນາະ. ເພິ່ນຕັ້ງນີ້ຕັ້ງແຕ່ມື້ວັນທີ 18 ເນາະ ກໍລະກະດາຄົມ ປີ ພ.ສ. 2521 ເນາະ ຕາມແນວກຳນົດທະຫານຄືອາສາຂອງປະຊາຊົນ ຮຽກວ່ານັກຮົບປະຊາຊົນ ມີວັດຖຸປະສົງເພື່ອຕໍ່ສູ້ກອງໂຈນເນາະ ພັກຄອມມູນິດແຫ່ງປະເທດໄທ ແລະ ຂັບໄລ່ກອງໂຈນໃນພູເຂົາພາກຕາເວັນອອກສຽງເໜືອ ເປັນແນວຄິດຂອງພົນເອກຊະລິດເນາະ ພີ່ນ້ອງ. ຖືວ່າຫຼາຍປີແລ້ວເນາະ ທີ່ມີມາ ພີ່ນ້ອງ ຫຼາຍສິບປີແລ້ວທີ່ມີໄອ້ ແບບວ່າທະຫານພຣານມາເນາະ ແລະ ບ່າວຍອດ ເພິ່ນໃນນີ້ເພິ່ນກໍບໍ່ໄດ້ບອກຢ່າງຊັດເຈນນະເນາະ. ບ່າວຍອດຢາກຈະຖາມເລີຍເນາະ ຖາມພີ່ໆທຸກຄົນວ່າ ໃນກໍລະນີທີ່ເຮົາຢາກເຂົ້າໄປເປັນທະຫານພຣານເນາະ ເຮົາຕ້ອງໃຊ້ເອກະສານໄໝເນາະ ຫຼືວ່າເປັນຄົນໄທແລ້ວກໍສາມາດເຂົ້າໄດ້ເລີຍເນາະ ແລ້ວສິດທິພິເສດເນາະ ລະຫວ່າງທະຫານປົກກະຕິເນາະ ທະຫານເກນ ທະຫານເຮືອເນາະ ທະຫານອາກາດເນາະ ກັບທະຫານພຣານເນີ້ຍ ຈະແຕກຕ່າງກັນບໍ່ເນາະ. ໃຫ້ທຸກຄົນຄອມເມັນເຂົ້າມາຫາບ່າວຍອດເບິ່ງເນາະ. ເຊິ່ງວ່າບ່າວຍອດກໍຢາກຮູ້ເນາະ ບ່າວຍອດກໍຮູ້ແຄ່ຄ່າວໆວ່າປີເນາະ ປີທີ່ເພິ່ນວ່າເພິ່ນກໍ່ຕັ້ງເນາະ ແລ້ວກໍຜູ້ທີ່ແບບວ່າເປັນແນວຄິດທີ່ສ້າງທະຫານພຣານຂຶ້ນມາເນາະ ແລ້ວກໍບ່າວຍອດກໍຮູ້ຄ່າວໆອີກວ່າເປັນປະຊາຊົນທີ່ສະໝັກເຂົ້າໄປນະພີ່ນ້ອງ. ແລ້ວບ່າວຍອດກໍຢາກເຈາະເລິກເຂົ້າອີກເນາະ ເພາະວ່າພີ່ນ້ອງຄົນໄທເນາະ FC ຄົນໄທເພິ່ນກະເປັນຄົນທີ່ມີຄວາມຮູ້ສູງຢູ່ແລ້ວເນາະ. ບ່າວຍອດກະຄົນລາວເນາະ ຄົນຕ່າງປະເທດ ຄືແບບວ່າອາດຈະບໍ່ໄດ້ຮູ້ຊັດເຈນ ກໍເລີຍຢາກຖາມຕື່ມໃຫ້ມັນຮູ້ແຈ້ງເນາະ ເພາະວ່າຄືບ່າວຍອດກໍຊື່ນຊອບນະພີ່ນ້ອງ ໂດຍສະເພາະທະຫານພຣານທີ່ແບບວ່າຢູ່ແນວໜ້າເນາະ ຂອງທະຫານ ເຊິ່ງວ່າກໍເປັນແນວໜ້າຂອງແນວໜ້າອີກ ຄັນເວົ້າແລ້ວກໍໄດ້ເປັນເນາະ. ກໍຢາກຖາມພີ່ໆທຸກຄົນວ່າ ໃນກໍລະນີທີ່ເຮົາເນາະ ຢາກຈະໄປສະໝັກທະຫານພຣານນີ້ ເຮົາຕ້ອງມີເອກະສານເນາະ ເອກະສານອະໄລບ້າງ ແລ້ວກໍຕ້ອງໄດ້ຮຽນໄໝເນາະ ມີຄວາມສູງເທົ່າໃດນະ. ບ່າວຍອດຢາກຮູ້ໂຕນີ້ເນາະ ເຊິ່ງວ່າບ່າວຍອດນີ້ກໍເຂົ້າໄປເບິ່ງປະມານໜຶ່ງແລ້ວເນາະ ພີ່ນ້ອງເນາະ ແຕ່ວ່າເພິ່ນກໍບໍ່ໄດ້ບອກລະອຽດ ບອກແຄ່ວ່າມື້ຕັ້ງເນາະ ມື້ຕັ້ງ ແລ້ວກໍຜູ້ໃດເປັນຊື່ເນາະ ແລ້ວກໍມີແນວທາງແບບວ່າປາບໂຈນຜູ້ຮ້າຍເນາະ. ບ່າວຍອດກໍຮູ້ແນ່ນອນ ຮູ້ຊັດເຈນແລ້ວ ແລ້ວກໍຕ້ອງຢູ່ແນວໜ້າເນາະ ແຕ່ວ່າຢາກຮູ້ເຂົ້າໄປຄືຫັ້ນອີກເນາະ ວ່າຕ້ອງໄດ້ຮຽນໄໝ ຫຼືວ່າຕ້ອງໄດ້ສອບໄໝ ເພາະວ່າເປັນທະຫານພຣານນີ້ ກໍຄືປະຊາຊົນເນາະ ເປັນຜູ້ທີ່ຈະສະໝັກເຂົ້າໄປ ເພາະວ່າມີໜ່ວຍງານທີ່ມີເງິນເດືອນໃຫ້ກິນເນາະ. ແລ້ວກໍຢາກຖາມຕື່ມອີກວ່າ ຖ້າເງິນເດືອນເນາະ ຂອງທະຫານພຣານເນີ້ຍ ບັນຈຸແລກໆເນາະ ຈະໄດ້ເທົ່າໃດເນາະ ໄດ້ກີ່ໝື່ນເນາະ ຫຼືວ່າໄດ້ກີ່ພັນເນາະ. ບ່າວຍອດຢາກຮູ້ເນາະ ວ່າທະຫານທີ່ແບບວ່າອາດຈະໄມ່ໄດ້ຮຽນເນາະ ໄມ່ໄດ້ຮຽນເໝືອນທະຫານທົ່ວໆໄປເນາະ ອາດຈະແຕກຕ່າງກັນ ເພາະວ່າຕົງນີ້ຄືທະຫານ ຄືຕ້ອງຢູ່ໃນພື້ນທີ່ເນາະ ທີ່ບ່າວຍອດເຫັນນະ ອັນນີ້ເວົ້າຈາກທີ່ປະສົບການທີ່ບ່າວຍອດໄດ້ໄປເຫັນໃນທີວີ ບ່າວຍອດກໍເບິ່ງໆເນາະ ສ່ວນມາກກໍຈະຄືຢູ່ໃນປ່າເນາະ ທະຫານພຣານນີ້ກໍຕ້ອງຢູ່ໃນປ່າເນາະ ແລ້ວກໍຢູ່ໃນພື້ນທີ່ທີ່ກັນດານເນາະ ພື້ນທີ່ທີ່ມີປ່າ ມີພູເຂົາເນາະ ພື້ນທີ່ທີ່ຢູ່ຕິດກັບຊາຍແດນ ຈັ່ງຊີ້ນະ ຄືເຮົາຈະເຫັນແບບນີ້ນະ. ແລ້ວກໍເລີຍຢາກຖາມທຸກຄົນວ່າ ມີເງິນເດືອນເຍອະໄໝເນາະ ລາຍໄດ້ເທົ່າໃດເນາະ. ອັນນີ້ກໍບ່າວຍອດກໍຢາກຖາມຕື່ມເນາະ ເພາະວ່າຄືບ່າວຍອດກໍຄືທະຫານ ມັນບ່າວຍອດກໍທະຫານມີແບບດຽວເລີຍເນາະ ນັ້ນກໍຄືທະຫານທີ່ແບບວ່າເປັນທະຫານປົກກະຕິ ທະຫານຊາຍແດນນະພີ່ນ້ອງເນາະ ບ້ານບ່າວຍອດຫັ້ນນະພີ່ນ້ອງເນາະ ເງິນເດືອນກໍໄມ່ໄດ້ເຍອະຫັ້ນນະ. ເພາະທີນີ້ກໍເລີຍຢາກຖາມພີ່ໆທຸກຄົນເນາະ ຖ້າຫາກວ່າບ່າວຍອດເວົ້າຜິດກໍຂໍໂທດຂໍອະໄພເບິດສູ່ທຸກຄົນເນາະ ເຊິ່ງວ່າເປັນໜຸ່ມລາວຄົນໜຶ່ງເນາະ ທີ່ຊື່ນຊອບເນາະ ທະຫານພານ ກໍເປັນຄົນໜຶ່ງພີ່ນ້ອງທີ່ເປັນຄົນລາວເນາະ ຊື່ນຊອບທະຫານພານ ຊື່ນຊອບທະຫານໄທເນາະ ແຕ່ທຳໄມເນາະວ່າບ່າວຍອດໄມ່ຊອບທະຫານລາວເນາະ ທະຫານລາວບ່າວຍອດກໍໄມ່ໄດ້ວ່ານະ ວ່າບ່າວຍອດ ເພາະວ່າເຮົາກໍເຄີຍເຈີ ມັນໄມ່ໄດ້ວ້າວເນາະ ມັນໄມ່ໄດ້ແປກໃໝ່ ພໍເຮົາເຫັນເນາະ ເຮົາກໍເລີຍປະທັບໃຈເນາະ ມັນກໍທຳໃຫ້ບ່າວຍອດນີ້ຊອບມາກໆເນາະ ເນາະ ຊອບມາກໆ ວ່າທະຫານພານນີ້ຄືເປັນທະຫານທີ່ເສຍສະຫຼະເນາະ ເສຍສະຫຼະມາກໆ ເພາະວ່າກໍເຂົ້າໄປຢູ່ໃນແນວໜ້າເນາະ ແນວໜ້າທີ່ແທ້ຈິງ ຄືເປັນທະຫານທີ່ເສຍສະຫຼະເນາະ ທະຫານທີ່ແບບວ່າຢູ່ຕາມຊາຍແດນເນາະ ຢູ່ຕາມປ່າຕາມພູເຂົາຈັ່ງຊີ້ນະພີ່ນ້ອງ. ແລກໆ ບ່າວຍອດກໍບໍ່ເຂົ້າໃຈນະເນາະ ບ່າວຍອດກໍບໍ່ເຂົ້າໃຈວ່າທະຫານພານນີ້ຄືອະໄລເນາະ ພໍບ່າວຍອດເບິ່ງໄປກໍຮູ້ປະມານໜຶ່ງເນາະ ແລະກໍຢາກຖາມຕື່ມເນາະ ໃນສິ່ງທີ່ເຮົາບໍ່ຮູ້ຫັ້ນ ເພາະວ່າຄືເຮົາອາດຈະໄດ້ຮູ້ຕື່ມວ່າ ໂອ້ ທະຫານພານເນີ້ຍເນາະ ສຸດຍອດແລ້ວ ຖ້າເຮົາຮູ້ຕື່ມເນາະ ຄື FC ຄອມເມັນເຂົ້າມາ ບ່າວຍອດກໍອ່ານໄດ້ຢູ່ເນາະ ອ່ານໄດ້ຢູ່ພີ່ນ້ອງ ຖ້າທຸກຄົນຄອມເມັນເຂົ້າມາບອກບ່າວຍອດເນາະ ວ່າ ທະຫານພານເນີ້ຍ ເຂົາຕ້ອງສ່ວນສູງປະມານນີ້ນະເນາະ ແລ້ວກໍເປັນຄົນແບບໃດເຖິງຈະສາມາດເຂົ້າໄປສະໝັກໄດ້ເນາະ ເຊິ່ງວ່າບ່າວຍອດກະເປັນຄົນລາວພີ່ນ້ອງເນາະ ຖາມວ່າມາຢູ່ປະເທດໄທດົນບໍ່ ກະພໍສົມຄວນເນາະ ແຕ່ວ່າເຮົາກະມາເຮັດງານເນາະ ເຮົາອາດຈະບໍ່ໄດ້ມາສາຍຄວາມຮູ້ທາງດ້ານນີ້ເນາະ ບ່າວຍອດກະເບິ່ງປະມານໜຶ່ງພີ່ນ້ອງເນາະ ເບິ່ງປະມານໜຶ່ງ ກະຖືວ່າຊື່ນຊອບເນາະ ຊື່ນຊອບທີ່ຄົນໄທເພິ່ນມີແນວທາງວ່າ ທະຫານທີ່ມີຫຼາຍຮູບແບບເນາະ ທະຫານເຮືອ ທະຫານບົກ ທະຫານອາກາດເນາະ ທະຫານເກນ ແລ້ວກໍທະຫານພານເນາະ ມີຫຼາຍທະຫານມາກໆເນາະ ບ່າວຍອດກໍເລີຍ ມື້ນີ້ກໍເລີຍແບບວ່າຕັ້ງຄຳຖາມເນາະ ຖາມເພື່ອນໆທຸກຄົນເນາະ ວ່າຖ້າຢາກຈະເຂົ້າເປັນທະຫານພານເນາະ ຕ້ອງໃຊ້ເອກະສານອະໄລບ້າງເນາະ ວ່ານ້ຳໜັກເທົ່າໃດເນາະ ສ່ວນສູງເທົ່າໃດ ເຖິງຈະສາມາດເຂົ້າໄປໄດ້ເນາະ ພີ່ນ້ອງເນາະ. ກໍສຳລັບຄລິບນີ້ພີ່ນ້ອງ ສຳລັບຜູ້ໃດທີ່ເຂົ້າມາເບິ່ງກໍຢ່າລືມເດີພີ່ນ້ອງເດີ ຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດພີ່ນ້ອງ ແລງງານລາວ Channel ເນາະ. ສຳລັບມື້ນີ້ບ່າວຍອດກະຊິຂໍລາພີ່ລານ້ອງໄປກ່ອນເບິດສູ່ຜູ້ສູ່ຄົນເນາະ ຂໍໃຫ້ໂຊກໝານລ່ຳລວຍເດີພີ່ນ້ອງເດີ. ສະຫວັດດີຄັບ ເບິດສູ່ຜູ້ສູ່ຄົນເນາະ.